ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ ܓܘ ܬܟܪܙܬܐ ܕܝܠܢܝܬܐ ܚܕܬܐ ܡܢ ܐܣܝܪܝܐ TV. ܐܕܝܘܡ ܒܬ ܕܪܫܚ ܥܠ ܦܘܣܩܢܐ ܕܫܘܠܛܢܘܬܐ ܠܒܢܢܝܬܐ ܒܝܗܒܬܐ ܕܬܪܝ ܟܘܪ̈ܣܝܐ ܓܘ ܦܪܠܡܢ ܠܒܢܢܝܐ ܠܣܘܪ̈ܝܝܐ. ܘܩܕ ܪܫܬܐ ܕܐܗܐ ܨܒܘܬܐ ܐܝܬ ܥܡܝ ܡܝܩܪܐ ܐܫܘܪ ܓܝܘܪܓܝܣ، ܪܫܢܐ ܕܙܘܥܐ ܐܬܪܢܝܐ ܕܐܫܘܪ ܡܢ ܐܪܫܟܝܬܐ ܠܒܢܢܝܬܐ ܒܝܪܘܬ. ܐܝܢܐ ܩܕܡܬܐ ܒܬ ܦܪܓܚ ܥܠ ܕܐܗܐ ܬܫܪܪܐ ܘܒܬ ܕܥܪܚ ܚܪܬܐ ܠܐܟܐ ܠܣܬܘܕܝܘ. ܦܘܫܘܢ ܥܡܢ. ܦܣܩ ܠܗ ܣܝܥܬܐ ܕܓܘܒܝ̈ܐ ܓܘ ܦܪܠܡܢ ܠܒܢܢܝܐ ܕܦܐܫ ܪܫܝܡܐ ܬܪܝ ܟܘܪ̈ܣܝܐ ܩܐ ܣܘܪ̈ܝܝܐ ܐܬܘܪ̈ܝܐ ܓܘ ܓܘܒܝ̈ܐ ܕܒܬ ܦܝܫܝ ܥܒܝܕܐ ܓܘ ܐܬܪܐ ܒܝܪܚܐ ܕܚܙܝܪܢ 2013. ܣܝܥܬܐ ܕܓܘܒܝ̈ܐ ܘܒܟܢܘܫܝܐ ܕܩܛܝܪܐ ܓܘ ܐܪܫܟܝܬܐ ܒܝܪܘܬ ܫܩܠܗ ܦܘܣܩܢܐ ܩܕ ܦܐܫ ܡܘܙܝܕܐ ܡܢܝܢܐ ܕܗܕܡ̈ܐ ܓܘ ܦܪܠܡܢ ܡܢ 128 ܩܐ 134، ܘܐܢܐ ܟܘܪ̈ܣܝܐ ܗܕܟܐ ܒܗܘܝ: ܚܕ ܩܐ ܣܘܪ̈ܝܐ ܐܪܬܘܕܘܟܣܝ̈ܐ، ܚܕ ܩܐ ܣܘܪ̈ܝܐ ܩܬܘܠܝܩܝ̈ܐ، ܚܕ ܩܐ ܪܘܡ ܩܬܘܠܝܩܝ̈ܐ، ܚܕ ܩܐ ܣܘܢܐ، ܚܕ ܩܐ ܫܝܥܐ ܘܚܕ ܩܐ ܕܘܪܙܝ̈ܐ. ܫܘܬܐܣ̈ܐ ܐܬܘܪ̈ܝܐ ܣܘܪ̈ܝܝܐ ܓܘ ܠܒܢܢ ܕܝܗܘܘ ܚܦܝܛܐ ܥܠ ܕܐܘܐ ܫܘܐܠܐ، ܡܒܝܢܐ ܟܠܝܬܐ ܡܣܝܡܢܬܐ ܥܠ ܦܘܣܩܢܐ ܕܦܝܫܠܗ ܫܩܝܠܐ ܓܘ ܦܪܠܡܢ ܠܒܢܢܝܐ ܡܢ ܒܬܪ ܫܢ̈ܐ ܝܪ̈ܝܟܐ ܡܢ ܐܓܘܢܐ ܐܘܡܬܢܝܐ ܩܐ ܙܕܩ̈ܐ ܕܥܡܐ ܕܝܢ ܒܚܝܐ ܝܠܗ ܓܘ ܠܒܢܢ. ܐܣܪܬܐ ܣܘܪܝܝܬܐ ܕܝܠܗ ܚܕܐ ܡܢ ܫܘܬܐܣ̈ܐ ܩܕܡܝ̈ܐ ܕܡܫܘܪܐ ܠܗ ܒܐܓܘܢܐ ܥܠ ܕܐܝܐ ܨܒܘܬܐ، ܡܫܘܡܗ ܠܗ ܐܗܐ ܦܘܣܩܢܐ ܡܚܙܚܘܬܐ ܩܐ ܣܘܪ̈ܝܐ. ܐܣܪܬܐ ܣܘܪܝܝܬܐ ܘܒܚܒܘܝܢܐ ܕܦܪܣ ܠܗ ܡܘܩܪܒ ܠܗ ܐܗܐ ܙܚܘܬܐ ܩܐ ܪ̈ܘܚܘܬܐ ܕܣܗܕ̈ܐ ܕܥܡܐ ܕܝܢ ܕܓܘ ܐܬܪܐ ܕܠܒܢܢ، ܕܒܐܓܘܢܝܗܝ ܘܕܒܚܬܝܗܝ ܦܝܫܠܗ ܫܡܝܥܐ ܩܠܐ ܕܥܡܐ ܣܘܪܝܝܐ ܐܬܘܪܝܐ ܡܢ ܓܒ ܫܘܠܛܢܘܬܐ ܠܒܢܢܝܬܐ. ܘܣܢܝܩܬܐ ܝܠܗ ܥܠ ܡܕܟܘܪܐ ܩܕ ܟܘܪ̈ܣܝܐ ܕܦܪܠܡܢ ܠܒܢܢܝܐ ܦܠܝܓܐ ܝܢܐ ܠܦܠܓܐ ܒܝܢ ܡܫܠܡܢ̈ܐ ܘܡܫܝܚܝ̈ܐ ܠܦܘܬ ܐܘܝܘܬܐ ܕܛܐܝܦ ܫܢܬܐ ܕ1989. ܒܣܝܡܬܐ ܪܒܐ ܢܘܗܕܪܐ ܐܕܘܪ ܡܘܣܐ ܠܬܫܪܪܟ. ܦܪ̈ܓܢܐ ܡܝܩܪ̈ܐ، ܩܕ ܥܒܪܚ ܓܘ ܙܥܘܪ̈ܝܬܐ ܕܐܗܐ ܛܒܐ، ܒܪܘܝܚܘܬܐ ܕܪܫܚ ܠܗ ܐܝܬ ܡܢܝ ܡܝܩܪܐ ܐܫܘܪ ܓܝܘܪܓܝܣ، ܪܫܢܐ ܕܙܘܥܐ ܐܬܪܢܝܐ ܕܐܫܘܪ ܡܢ ܐܪܫܟܝܬܐ ܠܒܢܢܝܬܐ ܒܝܪܘܬ. ܡܝܩܪܐ ܐܫܘܪ، ܒܫܝܢܐ ܘܒܫܠܡܐ ܒܝܘܟ ܓܘ ܐܣܝܪܝܐ TV. ܫܝܢܐ ܓܢܘܟ، ܒܣܝܡܐ. ܒܣܝܡܐ. ܪܒܝ ܐܫܘܪ، ܐܝܟ ܕܐܡܝܪܢ ܓܘ ܬܫܪܪܐ ܕܝܢ ܕܡܘܩܪܒ ܠܢ، ܫܘܠܛܢܘܬܐ ܠܒܢܢܝܬܐ ܝܗܒܠܗ ܬܪܝ ܟܘܪ̈ܣܝܐ ܩܐ ܣܘܪ̈ܝܝܐ ܓܘ ܠܒܢܢ ܩܕ ܥܒܪܝ ܓܘ ܦܪܠܡܢ ܠܒܢܢܝܐ. ܡܘܕܝ ܝܠܗ ܣܘܟܠܐ ܕܐܗܐ ܦܣܘܥܬܐ ܝܢ ܐܗܐ خطوة، ܕܐܟܝ ܩܪܬ ܠܗ ܘܡܘܕܝ ܪܥܝܢܘܟ ܒܘܬ ܕܝܗ؟ ܗܠܒܬ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܕ ܬܪܝ ܡܢ ܥܕܬ̈ܐ ܐܫܘܪܝܐ ܫܩܝܠܐ ܝܢܐ ܚܕ ܫܘܦܐ ܗܕܝܐ، ܐܝܟ ܕܝܠܗ ܡܘܚܙܝܐ ܐܗܐ ܩܢܘܢ ܚܕܬܐ. ܐܝܢܐ ܐܚܢܢ ܒܥܝܚ ܗܘܐ ܩܕ ܠܐ ܗܘܝ ܗܘܐ ܒܫܡܐ ܥܕܬܢܝܐ، ܣܒܒ ܓܡܥܝܬ̈ܐ ܗܘܝܐ ܝܢܐ ܡܢ ܟܠ ܥܕܬ̈ܐ ܐܫܘܪܝܐ، ܝܗܘܐ ܥܕܬܐ ܕܟܠܕܝ̈ܐ، ܥܕܬܐ ܕܡܕܢܚܐ ܘܥܕܬܐ ܕܣܘܪܝܝܐ. ܩܕ ܗܘܐ ܚܕ ܡܢܕܝ ܩܐܠܢ ܝܢ ܩܐ ܥܡܢ ܒܥܝܚ ܐܡܪܚ ܠܗ ܝܢ ܟܠ ܕܐܟܝ ܕܫܘܡܗ̈ܐ ܡܬܚ. ܐܝܢܐ ܚܪܬܐ ܚܙܐ ܠܢ ܩܕ ܐܢܝ ܬܪܝ ܫܘܦܢ̈ܐ ܦܠܛ ܠܢ ܩܐ ܥܕܬ̈ܐ ܣܘܪܝܝܐ، ܩܬܘܠܝܩܝܬܐ ܘܐܪܬܘܕܘܟܣܝܬܐ. ܐܘܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܨܦܝܝ، ܣܒܒ ܟܠ ܕܐܟܝ ܕܗܘܝܐ، ܐܚܢܢ بالنسبة ܩܐܠܢ ܐܝܟ ܙܘܥܐ ܐܬܪܝܐ ܕܐܫܘܪ ܝܠܗ ܩܝܡܘܬܐ ܐܫܘܪܝܬܐ ܐܝܟ ܗܘܝܐ ܓܘ ܦܪܠܡܢ. ܐܝܢܐ ܠܐܟܐ ܒܝܕܥܝܐ ܝܬܘܢ ܐܬܪܐ ܝܠܗ ܥܕܬܢܝܐ. ܠܝܬ ܐܘܡܘܬ̈ܐ ܓܘ ܐܬܪܐ، ܠܝܬ ܡܘܕܝܬܐ ܒܐܘܡܘܬ̈ܐ، ܗܠܒܬ ܠܝܬ ܥܪܒܝܘܬܐ، ܠܐ ܐܝܟ ܕܘܟܢ̈ܐ ܐܚܪ̈ܢܐ، ܠܝܬ ܡܘܕܝܬܐ ܒܐܘܡܬܐ ܐܫܘܪܝܬܐ، ܐܝܢܐ ܐܝܬ ܡܘܕܝܬܐ ܒܥܪܒܝܘܬܐ ܘܩܘܪܕܝܘܬܐ، ܠܐ. ܐܘܦ ܒܥܪܒܝܘܬܐ ܠܝܬ ܡܘܕܝܬܐ ܐܝܟ ܐܘܡܬܐ. ܠܒܢܢ ܝܠܗ ܚܕ أمة لبنانية. ܐܝܢܐ ܐܝܓܗ ܕܝܠܗ ܒܐܬܝܐ ܩܕ ܬܠܬܐ ܥܕܬ̈ܐ ܝܢ ܐܪܒܥܐ ܥܕܬ̈ܐ ܒܓܡܥܝܐ ܝܢܐ ܩܕ ܣܙܓܪܝ ܠܚܕ ܡܢܕܝ، ܪܒܐ ܡܦܫܡܢܬܐ ܝܠܗ ܩܕ ܚܪܬܐ ܦܠܛܐ ܝܠܗ ܩܕ ܐܢܝ ܟܘܪ̈ܣܝܐ ܝܢܐ ܕܝܠܢܝ̈ܐ ܩܐ ܚܕܟܡܐ ܥܕܬ̈ܐ ܦܪ̈ܝܫܐ. ܐܘܐ ܡܢܕܝ ܠܐ ܝܠܗ، ܝܥܢܝ، ܠܐ ܝܠܗ ܩܒܝܠܐ. ܒܣ ܪܒܝ ܐܫܘܪ، ܕܐܟܝ ܒܬ ܦܠܝܬܘܢ ܠܗܘܢ ܐܢܐ ܬܪܝ ܟܘܪ̈ܣܝܐ؟ ܝܥܢܝ ܒܝܕܥܝܐ ܝܘܚ ܚܕ ܩܐ ܣܘܪ̈ܝܝܐ ܐܪܬܘܕܘܟܣܝ ܝܠܗ، ܚܕ ܩܐ ܣܘܪ̈ܝܝܐ ܟܬܘܠܝܟ، ܐܝܢܐ ܕܐܟܝ ܒܬ ܦܝܫܝ ܦܘܠܝܐ ܩܐ، ܝܥܢܝ ܒܬ ܐܬܝ، ܝܥܢܝ، ܥܕܬ̈ܐ ܐܚܪ̈ܢܐ ܝܢ ܓܒ̈ܐ ܫܩܠܝ ܫܘܦܐ، ܕܐܟܝ ܒܬ ܗܘܝ ܦܘܠܓܐ ܕܐܢܐ ܬܪܝ ܟܘܪ̈ܣܝܐ ܒܝܠܘܟܘܢ؟ ܠܐ ܐܚܪܢܐ، ܐܢܝ ܦܪܩ ܠܗ ܩܨܬ، ܐܝܢܐ ܩܐ ܬܪܝ ܥܕܬ̈ܐ، ܣܘܪܝܢ ܐܪܬܘܕܘܟܣ، ܣܘܪܝܢ ܟܬܘܠܝܟ ܐܝܟ ܕܝܬ ܒܝܕܥܝܐ. ܘܐܚܢܢ ܦܨܝܚܐ ܝܘܚ ܩܐ ܕܐܘܐ ܡܢܕܝ، ܐܝܢܐ ܠܐ ܝܠܗ، ܝܥܢܝ، ܐܚܢܢ ܒܝܕܥܝܐ ܝܘܚ ܐܢ ܗܘܝ ܗܘܐ ܩܐ أقليات، ܐܘܟܝ؟ ܪܒܐ ܐܢܫ̈ܐ ܠܐ ܝܢܐ ܒܩܒܠܐ ܐܗܐ ܚܒܪܐ، ܐܝܢܐ ܐܚܢܢ ܒܥܝܚ ܠܐ ܒܥܝܚ ܓܘ ܕܐܗܐ ܐܬܪܐ ܝܘܚ أقلية، ܐܢ ܟܠ ܥܕܬܢ ܓܡܥܚ ܠܗ ܡܥܘܕܠܐ ܠܐ ܦܠܛܚ 40,000 ܡܢ 4 ܡܠܝܘܢ̈ܐ، ܝܥܢܝ 1 ܓܘ 100 ܠܐ ܦܠܛܚ. ܗܝܓܗ ܠܐ ܗܘܝܐ ܩܕ ܐܡܪܚ ܒܠܐ ܠܐ ܝܘܚ أقليات. ܐܢܐ، ܐܝܐ ܠܐ ܪܙܝܘܬܐ ܚܕܟܡܐ ܐܢܫ̈ܐ ܡܚܙܝ ܠܗ ܓܘ ܝܘܕܥܐ أنه ܐܚܢܢ ܠܐ ܝܘܚ أقليات، ܐܚܟܝ ܝܠܗ ܚܕ ܨܝܕܐ ܦܘܠܝܛܝܩܝܐ، ܨܝܕܐ ܕعواطف ܕܐܢܫ̈ܐ. ܐܝܢܐ ܐܚܢܢ ܝܘܚ أقلية ܓܘ ܠܒܢܢ، ܗܪ ܗܕܟ ܐܘܦ ܓܘ ܥܝܪܩ. ܐܝܢܐ ܓܘ ܥܝܪܩ ܝܘܚ ܥܡܐ ܐܨܠܝܐ ܕܐܬܪܐ ܕܥܝܪܩ. ܠܐܟܐ ܠܐ ܝܘܚ ܥܡܐ ܐܨܠܝܐ ܕܐܬܪܐ. ܟܠ ܕܐܟܝ ܕܗܘܝܐ، ܐܚܢܢ ܐܢ ܗܘܝ ܗܘܐ ܐܘܦ مقعد أقليات، ܐܘܦ ܐܢ ܗܘܝ ܗܘܐ ܥܡܢ أقباط وإنجيليين ܘلاتين، ܐܘܦ ܐܢܝ ܝܢܐ أقليات، ܐܘܦ ܐܢ ܗܘܝ ܗܘܐ ܥܡܢ، ܗܪ ܒܝܕܥܝܐ ܝܘܚ ܪܒܐ ܨܦܝܝ ܩܕ ܩܝܘܡܐ ܒܬ ܦܠܛ ܗܘܐ 100 ܓܘ 100 ܡܢ ܥܕܬܐ ܕܣܘܪܝܢ. ܣܒܒ ܒܘܫܝܘܬܐ ܕܕܪܝܢܐ ܕܩܠܐ ܡܫܪܟܢ̈ܐ ܓܘ ܓܘܒܝ̈ܐ ܝܢܐ ܡܢ ܥܕܬܐ ܕܣܘܪܝܢ، ܒܬ ܕܪܝ ܗܘܐ ܩܐ ܕܐܢܝ ܕܥܕܬܐ ܕܣܘܪܝܢ. ܗܝܓܗ ܠܐ ܒܥܝܐ ܗܘܐ ܟܠܗ ܐܗܐ ܛܠܬܐ ܥܕܬܢܝܬܐ ܩܕ ܗܘܝܐ ܒܕܐܗܐ ܦܨܠܐ. ܐܝܢܐ ܒܫܡܐ ܝܘܢ، ܪܒܐ ܒܫܡܐ ܝܘܢ ܩܕ ܓܡܥܝܬ̈ܐ ܐܝܟ ܕܐܡܝܪܝ ܩܡ ܚܕܟܡܐ ܠܐ ܝܢܐ ܐܚܟܝ ܥܕܬܐ ܕܣܘܪܝܢ ܒܓܢܗ ܫܩܠܬܐ ܝܠܗ ܐܗܐ ܩܛܝܬܐ. ܝܥܢܝ ܐܡܪܢ ܣܘܪܝܢ أرثوذكس، ܝܥܢܝ ܣܘܪܝܢ أرثوذكس. ܗܐ، ܗܪ ܠܐ ܝܠܗ ܥܕܬܐ، ܠܐ، ܥܕܬܐ ܠܐ ܥܒܪܐ ܓܘ ܕܐܢܝ ܓܡܥܝܬ̈ܐ ܕܐܟܝ ܕܝܢ ܐܢܐ ܒܝܕܥܝܐ ܒܡܘܕܥܢܘܝܬ̈ܐ ܕܚܝܡܐ. ܐܝܢܐ ܝܗܘܐ ܫܘܬܐܣ̈ܐ ܡܕܝܢܝ̈ܐ، ܝܥܢܝ مؤسسات علمانية، ܝܗܘܐ ܬܪܝ ܓܒܢ̈ܐ ܒܩܝܐ ܩܐ ܕܐܗܐ ܡܢܕܝ. ܐܝܢܐ ܚܪܬܐ ܐܢܝ مؤسسات ܫܩܠ ܠܗ ܪܢܝܐ ܕܥܕܬܐ ܕܡܕܢܚܐ ܘܐܘܦ ܥܕܬܐ ܕܟܠܕܝܢ. ܒܚܙܝܐ ܝܘܚ ܩܕ ܫܘܡܗܐ ܕܐܢܝ ܫܘܦܢ̈ܐ ܓܘ ܦܪܠܡܢ ܠܐ ܦܠܛ ܠܗ ܐܝܟ ܕܝܘܚ ܗܘܐ ܒܚܫܒܐ. ܗܝܓܗ ܠܐ ܝܘܢ ܒܝܕܥܝܐ ܙܒܘܢܘܬܐ ܝܠܗ ܡܢ ܐܢ ܡܡܬܠܢ̈ܐ ܕܥܕܬܐ ܕܡܕܢܚܐ ܓܘ ܕܐܢ ܓܡܥܝܬ̈ܐ ܘܥܕܬܐ ܕܟܠܕܝܢ، ܝܢ ܝܗܘܐ ܚܕ، ܠܐ ܒܥܝܢ ܐܡܪܢ ܝܗܘܐ ܚܕ ܛܠܬܐ، ܐܝܢܐ ܠܐ ܒܥܝܚ ܗܘܐ ܗܘܝܐ ܗܘܐ ܒܗܕܟܐ ܦܨܠܐ. ܟܠ ܕܐܟܝ ܕܗܘܝܐ ܐܚܢܢ ܐܝܟ ܙܘܥܐ ܐܬܪܝܐ ܕܐܫܘܪ ܒܛܠܒܚ ܡܢܬܝܬܐ ܩܐ ܟܠ ܐܫܘܪܝܐ ܕܡܛܐ ܥܠ ܦܪܠܡܢ، ܐܘܦ ܐܢ ܠܐ ܒܥܐ ܚܫܒ ܠܗ ܓܢܗ ܐܫܘܪܝܐ، ܐܘ ܡܢܕܝ ܪܒܐ ܨܦܝܝ ܝܕܥܚ ܠܗ. ܐܝܢܐ ܚܪܬܐ ܐܝܬܠܢ ܣܒܪܐ ܩܕ ܐܢ ܦܠܚ ܩܐ ܥܡܐ، ܩܐ ܕܗܘ ܥܡܐ ܕܗܘ ܚܫܒ ܠܗ ܟܠ ܡܢܕܝ ܕܚܫܒ ܠܗ، ܗܪ ܦܠܚܐ ܝܠܗ ܩܐ ܥܡܐ ܕܝܢ ܕܐܚܢܢ ܒܝܕܥܝܐ ܝܘܚ ܩܕ ܝܠܗ ܥܡܐ ܐܫܘܪܝܐ، ܝܥܢܝ ܠܝܬ ܩܛܪܐ ܡܢ ܕܐܘܐ ܓܒܐ. ܪܒܝ ܐܫܘܪ، ܐܝܬ ܗܘܐ، ܝܥܢܝ ܐܝܬ ܗܘܐ ܝܗܒܠܬܐ ܫܩܠܬܐ ܒܝܠ ܓܒ̈ܐ ܣܝܣܝ̈ܐ ܝܢ ܚܝܠܘܬ̈ܐ ܕܐܝܬܠܢ ܬܡܐ ܓܘ ܠܒܢܢ، ܡܚ ܡܡܬܠܢ̈ܐ ܕܥܡܐ ܕܝܢ، ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܡܘܕܝ ܐܡܪܚ ܠܗ، ܐܡܪܚ ܠܗ. ܐܝܬ ܗܘܐ ܝܗܒܠܬܐ ܫܩܠܬܐ ܒܝܠܘܟܘܢ ܩܕ ܡܛܝܬܘܢ ܗܘܐ ܠܚܕܟܡܐ ܢܘܩܙ̈ܐ ܡܫܘܬܦ̈ܐ ܝܢ ܚܝܪܬܐ ܡܫܘܬܦܬܐ ܒܝܠܘܟܘܢ ܒܝܠ ܚܕܕܐ ܥܠ ܕܐܗܐ ܨܒܘܬܐ، ܝܥܢܝ ܕܦܪܠܡܢ؟ ܠܐ، ܐܚܢܢ ܐܚܪܢܐ ܐܝܟ ܕܝܘܬ ܒܝܕܥܝܐ، ܐܚܢܢ ܦܪܝܣܐ ܝܘܚ ܬܚܡܢܝܬܢ، ܐܢ ܝܠܗ ܒܘܩܪܘܟ ܩܐ ܙܘܥܐ ܐܬܪܝܐ ܕܐܫܘܪ، ܐܚܢܢ ܦܪܝܣܐ ܝܘܚ ܬܚܡܢܬܢ ܩܕ ܐܚܢܢ ܠܐ ܗܡܢܚ ܒܫܘܡܗ̈ܐ ܥܕܬܢܝ̈ܐ، ܘܠܐ ܫܘܡܗ̈ܐ ܚܕܬ̈ܐ ܕܝܢܐ ܒܐܬܝܐ ܒܪܫ ܐܘܡܬܐ ܐܬܘܪܝܬܐ ܩܐ ܝܘܬܪܢܐ ܦܘܠܝܛܝܩܝܐ ܝܢ ܓܒܝܐ ܝܢ ܦܪܨܘܦܝܐ. ܐܚܢܢ ܐܚܟܝ ܗܡܢܚ ܒܐܘܡܬܐ ܐܫܘܪܝܬܐ. ܩܐ ܒܘܬ ܗܕܟܐ ܠܐ ܝܠܗ ܚܫܚܬܐ ܩܐ ܙܘܥܐ ܐܬܪܝܐ ܕܐܫܘܪ ܩܕ ܡܫܪܟ ܓܘ ܗܕܟܐ ܓܡܥܝܬ̈ܐ. ܣܒܒ ܐܝܟ ܕܐܡܝܪܢ، ܠܐܟܐ ܐܬܪܐ ܝܠܗ ܐܬܪܐ ܥܕܬܢܝܐ. ܐܚܢܢ ܐܢ ܒܥܝܚ ܗܘܐ ܡܫܪܟܚ ܗܘܐ ܒܗܕܟܐ ܡܢܕܝ، ܠܐ ܣܙܓܪܚ ܗܘܐ ܥܡ ܐܘܦ ܚܕ، ܣܒܒ ܐܚܢܢ ܠܐ ܩܒܠܚ ܚܕ ܩܝܘܡܘܬܐ ܩܐ ܥܡܐ ܣܘܪܝܝܐ، ܟܠܕܝܐ، ܐܫܘܪܝܐ ܝܢ ܐܢܝ ܫܡܢ̈ܐ ܕܝܢܐ ܡܬܘܝܐ. ܐܚܢܢ ܒܥܝܚ ܩܝܘܡܘܬܐ ܐܫܘܪܝܬܐ، ܐܗܐ ܡܢܕܝ ܠܐ ܗܘܐ، ܡܥܢܝܐ ܠܐ ܫܪܟܚ. ܐܝܢܐ ܪܫ ܕܗܝ ܟܠܗ، ܟܠ ܓܒܢ̈ܐ ܠܐܟܐ ܝܕܥܝ ܩܕ ܐܝܬ ܚܕ ܫܘܬܐܣܐ ܦܝܫ ܠܗ ܡܫܘܬܣܐ، ܐܝܬ ܠܗ ܗܕܡ̈ܐ ܪܘܫܡܐܝܬ، ܝܥܢܝ بعكس ܕܪܒܐ ܫܘܬܐܣ̈ܐ ܕܡܫܘܪܟ ܠܗܘܢ ܒܕܐܢܝ ܓܡܥܝܬ̈ܐ ܘܗܠ ܐܕܝܐ ܠܝܬ ܠܢ license، ܠܝܬ ܠܢ ܪܚܨܐ ܓܘ ܐܬܪܐ. ܐܚܢܢ ܝܘܚ مرخصين ܘܐܝܬ ܠܢ ܗܕܡ̈ܐ ܘܠܐ ܦܝܫ ܠܢ ܩܪܝܐ ܩܐ ܕܐܢܝ ܓܡܥܝܬ̈ܐ، ܗܝܓܗ ܐܘܦ ܐܚܢܢ ܠܐ ܩܪܝ ܠܢ ܐܘܦ ܚܕ، ܣܒܒ ܐܘܦ ܚܕ ܠܐ ܝܠܗ ܩܡܘ ܠܐ ܦܝܫ ܠܘܟܘܢ ܩܪܝܐ ܪܒܝ ܐܫܘܪ؟ ܠܐ ܝܕܥܢ، ܗܪ ܠܐ ܝܘܚ ܒܘܩܪܐ. ܐܝܢܐ ܐܚܢܢ ܟܠܗ، ܝܥܢܝ، ܐܢܝ ܕܝܢܐ ܓܡܝܥܐ ܘܫܩܝܠܐ ܐܢܝ، ܝܥܢܝ، ܠܝܬ ܚܕ ܡܢܕܝ ܗܠܒܬ ܕܪܩܘܒܠܘܬܐ ܠܐ، ܐܒܕ، ܝܥܢܝ، ܩܐ ܛܘܦܣܐ ܐܢܐ ܐܘܦ ܐܢ ܝܘܢ ܫܡܢ̈ܐ، ܗܠܒܬ ܡܫܪܟܢ̈ܐ ܡܢ ܥܕܬܐ ܕܡܕܢܚܐ ܝܗܘܐ ܚܒܪ̈ܘܬܢ ܐܢܫ̈ܐ ܡܝܩܪ̈ܐ، ܡܝܩܪܚ ܢܐ ܪܒܐ ܨܦܝܝ، ܡܝܩܪܐ حبيب أفرام، ܐܣܘܪܢ ܥܡܝ ܝܢܐ ܨܦܝܝ، ܐܣܘܪܐ ܐܢܐ ܦܪܨܘܦܐܝܬ ܥܡܝ ܝܠܗ ܪܒܐ ܨܦܝܝ، ܝܠܗ ܚܕ ܚܒܪܐ. ܐܝܢܐ ܠܐ ܒܥܝ ܠܢ ܥܒܪܚ ܓܘ ܕܐܢܝ ܫܘܠܢ̈ܐ ܣܒܒ ܝܕܥܚ ܠܐ ܡܛܚ ܗܘܐ ܥܡܝ ܠܚܕ ܕܘܟܬܐ. ܐܝܢܐ ܓܪܓ، ܝܥܢܝ، ܐܢܐ ܠܐܟܐ ܚܕ ܫܠܘܡܐ ܐܝܬ ܥܠ ܥܕܬܐ ܕܡܕܢܚܐ ܣܒܒ ܒܚܙܝܐ ܝܘܚ ܩܕ ܣܘܪܝܢ ܐܪܬܘܕܘܟܣ ܥܕܬܐ ܠܐ ܥܒܪܐ ܓܘ ܕܐܗܐ ܫܘܠܐ، ܥܒܪܢܐ ܫܘܬܐܣ̈ܐ ܥܠܝܡܝ̈ܐ ܝܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܣܘܪܝܢ ܐܪܬܘܕܘܟܣ. ܐܚܟܝ ܥܕܬܢ ܡܘܥܒܪܐ ܓܢܗ ܐܝܟ ܥܕܬܐ ܓܘ ܕܐܢܝ ܓܡܥܝܬ̈ܐ. ܐܘ ܡܢܕܝ ܝܗܘܐ ܪܒܐ ܚܠܛܐ. ܐܝܬܠܢ ܪܒܐ ܐܢܫ̈ܐ ܥܡ ܐܝܩܪܝ ܩܐ ܕܐܢܝ ܐܢܫ̈ܐ ܕܡܫܘܪܟܢܐ ܒܕܐܢܝ ܓܡܥܝܬ̈ܐ، ܐܝܬܠܢ ܪܒܐ ܐܢܫ̈ܐ ܝܢܐ علمانيين، ܒܘܫ ܡܨܝ ܦܪܡܝ ܠܗ ܐܗܘܠ ܓܘ ܠܒܢܢ، ܒܘܫ ܡܨܝ ܫܪܟܝ ܒܗܕܟܐ ܓܡܥܝܬ̈ܐ، ܐܝܢܐ ܗܪ ܠܐ ܦܝܫܢܐ ܡܘܕܥܝܐ ܒܕܐܗܐ ܡܢܕܝ. ܘܐܚܢܢ ܐܝܟ ܕܐܡܝܪܝ، ܝܥܢܝ، ܠܐ ܒܥܝܚ ܡܡܪܚ ܠܗ ܪܫܢ ܒܕܐܢܝ ܡܢܕܝܢ̈ܐ. ܩܝܘܡܘܬܐ ܐܚܢܢ ܟܣܠܢ ܚܫܒܚ ܠܗ ܝܠܗ ܐܫܘܪܝܬܐ، ܘܚܕ ܐܫܘܪܝܐ ܬܪܝ ܟܘܪ̈ܣܝܢܐ ܐܝܬ ܓܘ ܦܪܠܡܢ ܕܐܕܝܘܡ ܝܘܡܐ ܩܐ ܒܢܘܢ̈ܐ ܕܥܡܐ ܐܫܘܪܝܐ. ܘܐܝܬܠܢ ܣܒܪܐ ܩܕ، ܝܥܢܝ، ܡܢܬܝ ܣܒܒ ܐܝܟ ܕܐܡܝܪܝ ܐܝܓܗ ܕܦܠܚܝ ܩܐ ܕܐܗܐ ܥܡܐ ܟܘܡ ܕܚܫܒܝ ܠܗ ܐܢܝ، ܐܚܢܢ ܟܣܠܢ ܝܢܐ ܦܠܚܐ ܩܐ ܥܡܐ ܐܫܘܪܝܐ ܟܘܡ ܕܚܫܒܝ. ܝܥܢܝ ܐܝܟ ܒܝܕܥܝܐ ܝܘܚ ܓܘ ܠܒܢܢ ܐܝܬܢ ܚܕ اصطفاف، ܚܕ ܚܕ ܦܘܠܓܐ ܦܘܠܝܛܝܩܝܐ ܥܠ ܐܣ̈ܐ ܪܢܝܝ̈ܐ، ܚܘܫ ܐܡܪܚ أسس فكرية. ܝܥܢܝ ܐܝܬܠܢ 14 ܐܕܪ ܘ8 ܐܕܪ. 14 ܐܕܪ ܐܝܬ ܓܘܗ ܫܘܬܐܣ̈ܐ، ܝܥܢܝ ܓܒ̈ܐ سياسية ܡܐܟ قوات اللبنانية، كتائب لبنانية، تيار المستقبل، ܘ8 ܐܕܪ ܐܝܬܢ ܓܘܗ ܕܝܗ ميشيل عون، تيار الوطني الحر، حزب الله، أمل. ܦܠܝܓܐ ܝܠܗ ܐܗܐ ܟܢܘܫܝܐ ܠܒܢܢܝܐ ܠܬܪܝ ܣܗܡ̈ܐ ܦܘܠܝܛܝܩܝ̈ܐ ܪܒܐ. ܐܘܦ ܠܐ ܝܕܥܢ ܪܒܝ ܐܫܘܪ، ܐܘܦ ܐܚܬܘܢ، ܝܥܢܝ ܐܝܟ ܥܡܐ ܐܬܘܪܝܐ، ܐܝܟ ܣܘܪܝܝܐ، ܡܘܕܝ ܒܥܝܬ ܐܡܪܬ ܡܫܡܗܬܢ، ܐܘܦ ܐܚܢܢ ܗܕܟܐ ܝܠܗ اصطفاف ܕܝܢ على ܕܐܘܐ أساس ܦܘܠܝܛܝܩܝܐ، 8 ܐܕܪ، 14 ܐܕܪ، ܝܥܢܝ؟ ܠܐ، ܠܐ، ܐܚܪܢܐ ܐܚܢܢ ܒܝܕܥܝܐ ܝܘܚ، ܝܥܢܝ، ܐܝܬ اصطفافات ܩܐ ܛܘܦܣܐ ܓܘ ܥܕܬܐ، ܒܝܕܥܝܐ ܝܘܚ ܚܕ ܓܒܐ ܝܠܗ ܡܢ 14 ܐܕܪ، ܚܕ ܓܒܐ ܝܠܗ ܡܢ ܡܝܩܪܐ ܚܒܝܒ ܐܦܪܗܡ، ܠܐ ܝܠܗ ܡܢ 14 ܐܕܪ، ܠܐ ܝܠܗ ܕܪܩܘܒܠ، ܐܝܢܐ ܠܐ ܝܠܗ ܡܢ 14 ܐܕܪ. ܝܥܢܝ ܐܝܬ ܓܘ ܥܕܬܐ ܕܣܘܪܝܝܐ ܐܪܬܘܕܘܟܣ. ܐܚܢܢ ܟܣܠܢ، ܐܢ ܝܠܗ ܒܘܩܪܐ ܩܐ ܥܕܬܐ ܕܡܕܢܚܐ، ܗܠܒܬ ܥܕܬܐ ܠܐ ܥܒܪܐ ܓܘ ܫܘܐܢܐ ܦܘܠܝܛܝܩܝܐ. ܐܢ ܝܠܗ ܒܘܩܪܐ ܩܐ ܙܪܥܐ ܐܬܪܝܐ ܕܐܫܘܪ، ܐܚܢܢ ܐܝܬܠܢ ܗܕܡ̈ܐ ܡܢ 14 ܘܡܢ 8، ܐܢܝ ܐܝܟ ܠܒܢܢܝ̈ܐ ܠܝܬܠܢ ܫܘܠܐ ܒܝܗ، ܝܢܐ مواطنين لبنانيين. ܐܝܢܐ ܐܝܟ ܐܘܡܬܐ ܐܫܘܪܝܬܐ، ܐܢܝ ܝܢܐ ܐܫܘܪ̈ܝܐ. ܝܥܢܝ ܠܐ ܥܒܕܚ، ܝܥܢܝ ܠܐ ܓܢܚ ܠܚܕ ܓܒܐ ܩܕ ܚܪܬܐ ܠܐ ܦܝܫܚ محرجين ܒܗܕܟܐ، ܐܝܓܗ ܕܦܠܚܚ ܓܘ ܦܘܠܝܛܝܩܐ ܕܠܒܢܢ. ܐܚܢܢ ܝܘܚ ܠܒܢܢܝ̈ܐ، ܝܘܚ مخلصين للدولة اللبنانية. ܐܝܐ ܠܐ ܚܣܝܪܐ ܒܐܘܦ ܚܕ ܓܒܐ. ܐܝܢܐ ܠܐ ܝܠܗ ܐܘܐ ܣܒܒ. ܐܢܐ ܠܐ ܝܘܢ ܒܚܫܒܐ ܐܘܐ ܣܒܒ ܝܠܗ ܥܕܬܢܝܐ. ܣܒܒ ܒܫܡܥܢ ܐܡܪܢ ܪܒܐ ܐܢܫ̈ܐ ܡܢ ܐܚܘܢܘ̈ܬܢ ܐܫܘܪ̈ܝܐ ܒܢܘܢ̈ܐ ܕܥܕܬܐ ܕܣܘܪܝܝܐ ܐܪܬܘܕܘܟܣ، ܐܢ ܕܝܢܐ ܡܛܝܐ ܠܚܕܟܡܐ ܫܘܦܢ̈ܐ ܦܘܠܝܛܝܩܝ̈ܐ، ܝܢ ܐܝܬܢܐ ܐܣܘܪ̈ܐ ܥܡ ܚܕܟܡܐ ܓܒ̈ܐ ܠܒܢܢܝ̈ܐ، ܗܡܫܐ ܗܡܙܘܡܐ ܝܢܐ ܣܘܪܝܢ ܘܣܘܪܝܢ. ܐܘܟܝ، ܗܡܙܘܡܐ ܝܬܘܢ ܣܘܪܝܢ، ܐܘܦ ܐܚܢܢ ܒܥܝܚ ܩܕ ܫܡܐ ܕܥܕܬܐ ܕܣܘܪܝܢ ܪܝܡ ܘܐܝܬܠܢ ܫܘܗܪܐ ܒܝܗ. ܐܝܢܐ ܚܘܫ ܬܚܡܢܚ ܐܘܡܬܢܐܝܬ ܗܡܫܐ، ܠܐ ܥܕܬܢܐܝܬ. ܐܝܐ ܦܠܝܛ ܠܗ ܐܝܟ تمثيل طائفي، ܠܐ ܦܝܫ ܠܗ ܚܕ تمثيل ܐܩܠܘܝ ܡܨܬ ܐܡܪܬ ܠܗ، ܝܢ تمثيل قومي، ܐܢ ܗܘܐ ܒܟܠ ܫܡܐ ܕܒܥܝ ܐܝܟ ܕܐܢܝ ܐܡܪܝ ܠܗ، ܐܘܦ ܗܕܟܐ ܠܐ ܦܝܫ ܠܗ. ܝܠܗ تمثيل ܩܐ ܣܘܪܝܢ ܐܪܬܘܕܘܟܣ، ܣܘܪܝܢ ܟܬܘܠܝܟ. ܝܥܢܝ ܐܢܐ ܩܘܕܡܐ ܐܝܬ ܠܝ ܗܩܘܬܐ، ܐܢ ܠܐ ܒܥܝܢ ܫܪܟܢ، ܠܐ ܫܪܟܢ ܒܕܐܢܝ ܓܘܒܝ̈ܐ، ܠܐ ܕܪܢ ܩܠܐ ܩܐ ܕܐܢܝ ܐܢܫ̈ܐ. ܐܢܐ ܠܐ ܝܘܢ ܐܢܫ̈ܐ ܐܚܪ̈ܢܐ ܕܐܟܝ ܝܢܐ ܬܚܡܘܢܐ. ܐܢܐ ܗܠܒܬ ܒܕܪܢ ܩܠܐ ܩܐ ܒܢܘܢ̈ܐ ܕܐܘܡܬܝ. ܘܐܝܬ ܠܝ ܣܒܪܐ ܐܝܟ ܕܐܡܝܪܝ ܩܕ ܟܠ ܡܢܕܝ ܚܪܬܐ ܗܘܐ ܩܐ ܝܬܪܢܐ ܕܐܘܡܬܐ ܐܫܘܪܝܬܐ، ܐܦܢ ܗܘܝܐ ܒܐܘܪܚܐ ܕܠܐ ܐܚܢܢ ܩܡ ܒܥܝܚ ܗܘܐ ܠܗ. ܐܚܢܢ ܒܚܫܒܢ ܩܘܪܒܐ ܥܕܢܐ ܐܝܬܠܢ ܓܡܥܬܐ ܡܢ، ܝܥܢܝ ܥܕܬܐ ܠܐܟܐ ܡܢ ܛܘܒܬܢܘܬܐ ܕܡܪܝ ܡܝܠܝܣ، ܘܐܗܐ ܡܢܕܝ ܒܬ، ܝܥܢܝ ܐܡܪܚ ܠܗ ܩܐ ܠܗ ܩܕ، ܝܥܢܝ ܡܡܬܠܢ̈ܐ ܐܢ representatives ܕܥܕܬܐ ܕܡܕܢܚܐ ܓܘ ܕܐܢܝ ܓܡܥܝܬ̈ܐ ܠܐ ܝܢܐ ܩܝܡܐ ܒܘܓܒܘܬܝܗܝ ܨܦܝܝ. ܣܒܒ ܓܪܓ ܡܕܥܝ ܗܘܘ ܐܘܦ ܓܘ ܥܘܡܪܐ، ܓܪܓ ܡܕܥܝ ܗܘܘ ܩܐ ܐܢܫ̈ܐ ܡܘܕܝ ܝܠܗ ܗܘܝܐ. 300، 400 ܐܢܫ̈ܐ ܒܓܡܥܐ ܝܢܐ ܟܠ ܚܕܒܫܒܐ ܓܘ ܥܘܡܪܐ ܠܐܟܐ، ܕܐܟܝ ܕܝܠܗ ܟܠܗ ܥܘܡܪ̈ܢܐ، ܒܚܙܬ ܟܠܗ ܟܪܘܙܘܬܐ ܟܠܗ ܝܠܗ ܒܣܬ ܥܪܒܐ ܛܠܝܩܐ، ܘܕܐܟܝ ܪܥܝܐ ܫܒܝܩ ܠܗ 99 ܥܪ̈ܒܐ، ܢܦܠ ܠܗ ܒܬܪ ܕܗܘ ܥܪܒܐ ܛܠܝܩܐ. ܘܐܚܢܢ ܟܠܗ ܐܡܬܢ ܗܘܠܗ ܛܠܝܩܬܐ، ܐܘܦ ܚܕ ܠܐ ܝܠܗ ܒܢܦܠܐ ܒܬܪܗ ܩܕ ܡܕܥܪ. ܝܥܢܝ ܐܢܝ ܡܢܕܝܢ̈ܐ ܚܕܟܡܐ ܓܪܓ ܝܗܒܚ ܠܗ. ܗܕܝܐ ܫܒܘܩ ܠܝ ܡܢ ܕܗܘ ܥܪܒܐ ܛܠܝܩܐ، ܘܚܘܫ ܐܙܠܢ ܥܠ ܕܐܢܝ ܥܪ̈ܒܐ ܕܩܢܝܐ ܠܢ ܕܘܙܘܬܐ ܒܘܬ ܕܐܗܐ ܙܕܩܐ، ܕܩܢܐ ܠܢ ܐܝܟ ܬܪܝ ܟܘܪ̈ܣܝܐ ܓܘ ܦܪܠܡܢ. ܪܒܝ ܐܫܘܪ، ܡܘܕܝ ܣܘܟܠܐ ܐܝܬ ܠܗ، ܡܘܕܝ ܡܥܢܝܐ ܐܝܬ ܠܗ، ܐܢ ܩܐ ܙܕܩܐ ܕܝܢ ܡܐܟ ܥܡܐ ܐܬܘܪܝܐ ܓܘ ܠܒܢܢ، ܐܢ ܗܘܐ ܠܢ ܬܪܝ ܟܘܪ̈ܣܝܐ ܓܘ ܦܪܠܡܢ ܠܒܢܢܝܐ، ܣܘܟܠܐܝܬ، ܣܘܥܪܢܐܝܬ، ܡܘܕܝ ܝܠܗ ܡܥܢܝܐ ܕܝܗ عملياً؟ ܐܚܢܢ ܙܕܩܐ ܕܝܢ ܓܘ ܠܒܢܢ ܫܩܝܠܐ ܝܘܚ 100 ܓܘ 100. ܝܥܢܝ ܐܚܢܢ ܝܘܚ مواطنين لبنانيين ܓܘ ܕܠܒܢܢ، ܐܝܓܗ ܕܝܠܗ ܠܒܢܢܝܐ ܦܝܫܐ ܙܠܝܡܐ، ܦܝܫܚ ܙܠܝܡܐ ܥܡܗ. ܠܝܬ ܚܕ تمييز ܩܕ ܐܘܐ ܝܠܗ آشوري، ܐܘܐ ܝܠܗ مسيحي، ܐܘܐ ܝܠܗ مسلم، ܗܕܟܐ ܡܢܕܝ ܠܝܬ ܓܘ ܙܕܩܐ ܩܐ ܟܠ مواطنين لبنانيين. ܐܝܬ ܗܘܐ ܠܢ ܐܚܟܝ ܚܕ تقصير ܡܢ الحكومة اللبنانية، ܐܝܐ ܐܡܝܪܘܢ ܩܡ ܒܠܟܐ ܫܒܥܐ ܬܡܢܝܐ ܫܢ̈ܐ إنه، ܦܚܠܬܐ، إنه ܓܪܓ ܗܘܝ ܠܢ ܚܕ ܫܘܦܐ ܓܘ parliament ܐܘܦ ܐܚܢܢ ܐܝܟ مواطنين لبنانيين، ܐܝܬܠܢ ܡܪܕܘܬܐ ܕܓܢܢ ܦܪܝܫܬܐ ܝܠܗ ܡܢ ܡܪܕܘܬܐ ܠܒܢܢܝܬܐ ܕܐܬܪܐ. ܐܚܢܢ ܐܝܬܠܢ ܡܪܕܘܬܐ ܕܓܢܢ ܐܬܝܚ ܘܐܕܝܘܡ ܝܘܚ مواطنين لبنانيين، ܐܝܬܠܢ ܗܩܘܬܐ ܘܐܝܬܠܢ ܘܠܝܬ̈ܐ. ܘܠܝܬ̈ܐ ܕܝܘܚ ܒܩܝܡܐ ܒܝܗ، ܐܝܢܐ ܗܩܘܝܬܢ ܠܐ ܝܘܚ ܒܫܩܠܐ 100 ܓܘ 100. ܗܕܝܐ ܡܨܢ ܐܡܪܢ ܡܛܝ ܠܢ ܗܩܘܝܬܢ 100 ܓܘ 100، ܝܢ ܚܕ، ܐܝܟ ܐܘܦܢ ܝܠܗ ܩܐ ܚܕ ܣܗܡܐ ܐܝܟ ܕܐܡܝܪܝ ܩܡ ܚܕܟܡܐ. ܐܝܢܐ ܒܘܫ ܦܝܫܠܗ، ܝܥܢܝ، ܒܘܫ ܦܝܫܢܐ ܪܚܡܢ̈ܐ ܡܢ ܩܕܡܬܐ. ܐܝܓܗ ܐܚܢܢ، ܩܝܘܡܘܬܐ ܕܝܢ، ܡܢܕܪܫ ܐܢܐ ܒܓܘܒܢܘܟ ܐܝܟ ܙܘܥܐ ܐܬܪܝܐ ܕܐܫܘܪ. ܩܝܘܡܘܬܐ ܐܝܓܗ ܕܗܘܝ ܠܗ ܚܕ ܐܫܘܪܝܐ، ܐܝܓܗ ܕܗܘܐ ܓܘ parliament ܕܠܒܢܢ ܠܐܟܐ. ܐܚܢܢ ܟܣܠܢ ܐܢ ܠܐ ܗܘܐ ܐܘܡܬܢܝܐ ܐܫܘܪܝܐ ܘܡܩܪܒ ܙܕܩܐ ܐܘܡܬܢܝܐ ܐܫܘܪܝܐ، ܠܐ ܐܚܟܝ ܓܘ ܠܒܢܢ ܒܥܝܚ ܗܝܪܬܐ ܘܒܥܝܚ ܙܘܙ̈ܐ ܘܒܥܝܚ ܐܢܝ ܡܢܕܝܢ̈ܐ، ܠܐ، ܠܐ ܝܢܐ ܐܢܝ ܙܕܩܢ. ܐܚܢܢ ܐܝܬܠܢ ܙܕܩܐ ܐܘܡܬܢܝܐ، ܠܒܢܢ ܓܪܓ ܗܘܝ ܠܗ ܚܕ ܟܠܝܬܐ ܒܣܬ ܡܫܝܚܝ̈ܐ ܕܡܕܢܚܐ ܟܠܗ ܘܒܣܬ ܡܫܝܚܝ̈ܐ ܕܥܝܪܩ ܐܝܟ ܕܚܕܟܡܐ ܐܡܪܝ ܢܐ. Okay، ܐܓܐ ܐܘ ܗܕܡܐ ܕܦܪܠܡܢ ܓܪܓ ܠܐ ܗܘܝܐ ܬܚܡܢܬܐ ܥܝܩܬܐ ܐܚܟܝ ܠܒܢܢܝܬܐ، ܘܐܢܐ ܒܚܫܒܢ ܚܪܬܐ ܒܨܝܕܝ ܠܗ ܩܐ ܕܗܝ ܩܝܘܡܘܬܐ، ܝܥܢܝ ܗܝ ܩܝܘܡܘܬܐ ܦܝܫܐ ܝܢ ܡܢ 8 ܐܕܪ ܝܢ ܡܢ 14 ܩܘܪܒܐ ܥܕܢܐ ܒܫܡܥܝܬܘܢ ܐܡܐ ܓܘ ܐܡܐ ܒܬ ܗܘܐ ܚܕ ܟܘܬܫܐ ܒܝܠ ܬܪܝ ܡܬܩܪܒܢ̈ܐ ܩܐ ܓܘܒܝ̈ܐ، ܚܕ ܝܠܗ ܡܢ 14 ܚܕ ܓܘ 8 ܐܕܪ. ܒܫܡܥܢ ܐܡܪܢ ܩܕ ܪܒܐ ܐܢܫ̈ܐ ܐܕܝܘܡ ܝܘܡܐ ܡܛܝܐ ܝܢܐ ܠܚܕܟܡܐ ܫܘܦܢ̈ܐ ܦܘܠܝܛܝܩܝ̈ܐ، ܐܝܢܐ ܗܠ ܐܕܝܐ ܠܐ ܝܢܐ ܓܡܝܪ̈ܐ ܒܬܚܡܢܬܐ، ܐܘܦ ܐܢ ܒܥܝ ܐܡܪܝ ܠܗ ܣܘܪܝܝܬܐ، ܐܘܦ ܒܬܚܡܢܬܐ ܐܘܡܬܢܝܬܐ ܕܝܬ ܐܡܪܝ ܠܗ ܣܘܪܝܝܬܐ، ܐܘܦ ܒܥܝܢ ܠܐ ܝܢܐ ܓܡܝܪ̈ܐ. ܐܝܓܗ ܕܝܢܐ ܡܛܝܐ ܠܚܕ ܫܘܦܐ، ܚܪܬܐ ܒܛܠܩܐ ܝܠܗ ܥܠܝܗܝ. ܝܥܢܝ ܐܢ ܗܕܝܐ ܓܫܩܚ ܠܨܦܘܬܐ، ܝܥܢܝ الخارطة ܦܘܠܝܛܝܩܝܬܐ ܣܝܣܝܬܐ ܓܘ ܠܒܢܢ، ܒܚܙܝܐ ܝܘܚ ܐܝܬܢ خلافات، ܫܓܘܫܝܐ ܚܘܫ ܐܡܪܚ ܓܘ ܦܘܪܫܘܢܝܐ ܕܪܢܝܐ، ܓܘ 14 ܐܕܪ ܐܝܟ ܟܘܬܠܬܐ ܣܝܣܝܬܐ، ܘܐܘܦ 8 ܐܕܪ ܐܝܟ ܟܘܬܠܬܐ ܣܝܣܝܬܐ، ܝܥܢܝ ܐܡܪܚ تيار المستقبل، قوات لبنانية ܗܕܝܐ ܠܐ ܒܘܫ ܝܢܐ على توافق ܡܐܟ ܕܝܗܘܐ ܩܕܡܝܐ، ܚܘܪܝܘܬܐ ܪܒܐ ܪܢܝܝܬܐ ܚܘܫ ܐܡܪܚ. ܗܪ ܗܕܟ ܓܘ تيار 8 ܐܕܪ. ܝܥܢܝ ܐܢ ܐܢܐ ܬܪܝ ܓܒ̈ܐ ܡܫܝܚܝ̈ܐ ܓܘ ܕܐܢܐ ܬܪܝ ܟܘܬܠܝܬ̈ܐ ܣܝܣܝ̈ܐ، ܪܒܝ ܐܫܘܪ، ܦܪܝܫ ܠܗܘܢ ܡܢ حلفاء ܕܝܗ، ܡܢ ܫܪ̈ܝܟܐ ܕܝܗܝ، ممكن ܚܙܚ ܚܕ ܕܝܪܬܐ، ܚܕ إعادة تموضع، repositioning، ܩܐ ܡܫܝܚܝ̈ܐ، ܩܐ ܚܝܠܘ̈ܬܐ ܡܫܝܚܝ̈ܐ، ܓܒ̈ܐ ܡܫܝܚܝ̈ܐ ܓܘ ܠܒܢܢ، ممكن ܕܥܪܝ ܚܝܕܝ ܚܕܐ ܓܗܐ ܐܚܪܬܐ ܡܢ ܚܕܕܐ ܩܐ ܛܘܦܣܐ، ممكن ܚܙܚ ܡܝܫܝܠ ܥܘܢ ܘܣܡܝܪ ܓܥܓܥ ܡܢ ܚܕܕܐ ܚܕܐ ܓܗܐ ܐܚܪܬܐ، ܘܟܡܐ ܚܝܠܐ ܒܝܗܒܐ ܩܐ ܡܫܝܚܝ̈ܐ ܓܘܢܐܝܬ ܓܘ ܠܒܢܢ. ܒܠܐ ܐܢܐ ܕܐܟܝ ܕܝܘܢ ܒܚܙܝܐ ܓܘ 14 ܐܕܪ ܠܝܬ ܚܕ خلاف جوهري، ܝܥܢܝ ܝܗܘܐ ܚܕ ܒܣ قانون أرثوذكسي ܐܝ ܠܐܟܐ ܒܘܫ ܡܘܒܝܢܐ، ܝܥܢܝ ܠܐ ܡܨܢ ܐܡܪܢ ܝܠܗ ܫܠܦܐ، ܐܝܢܐ خلافات ܡܘܒܝܢ ܠܗܘܢ. ܐܝܢܐ ܗܪ ܒܕܗܝ ܥܕܢܐ ܠܐ ܡܫܚ ܕܦܘܩܕ ܠܘܟ ܩܕܡ ܚܕܟܡܐ ܩܕ ܐܘܦ ܒܝܠ ܡܝܫܝܠ ܥܘܢ ܘܢܒܝܗ ܒܪܝ ܐܝܬ خلافات، ܝܥܢܝ ܠܐ ܝܠܗ ܡܥܢܝܐ ܦܪܛ ܠܗ 8 ܐܕܪ. ܐܝܓܗ ܓܘ ܓܘܒܝܐ ܠܐܟܐ ܓܘ ܠܒܢܢ ܐܘܦ ܚܠܝܬܐ تحالفات ܒܟܬܐ ܗܘܝ ܪܒܐ ܓܗ̈ܐ ܚܙܝܚ ܓܘ ܚܕܟܡܐ ܫܘܦܢ̈ܐ 8 ܐܕܪ ܘܐܝܬ ܠܗ تحالف ܡܢ 14 ܐܕܪ ܓܘ ܪܒܐ ܫܘܦܢ̈ܐ، ܒܬܪ ܕܦܩܝ ܓܘܒܝܐ ܟܠ ܚܕ ܒܐܙܠ ܕܥܪܝ ܚܕܐ ܓܗܐ ܐܚܪܬܐ ܕܩܘܠ ܕܥܘܕܠܐ ܓܘ ܝܘܕܥܐ. ܝܥܢܝ ܐܢܐ ܠܐ ܡܬܢ ܩܕ تحالفات ܓܘ ܓܘܒܝܐ ܝܢܐ تحالفات دائمة، ܝܠܗ ܚܕ ܡܢܕܝ تحالف مبدئي، ܠܐ، ܝܠܗ ܚܕ تحالف ܦܘܠܝܛܝܩܝܐ، ܒܩܝܡܘܬܐ ܦܘܠܝܛܝܩܝܬܐ ܩܐ ܢܝܫ̈ܐ ܙܒܢܢܝ̈ܐ ܘܦܪܩܐ ܩܨܬ ܐܚܪܢܐ. ܐܝܢܐ ܫܠܦܐ، ܐܢܐ ܕܘܙܘܬܐ ܗܘ ܡܢܕܝ ܒܘܫ ܥܣܩܐ ܥܠܝ ܝܠܗ ܥܒܕܢ تحليل ܩܐ ܦܘܠܝܛܝܩܐ ܠܒܢܢܝܬܐ، ܣܒܒ ܐܝܟ ܕܐܡܝܪܝ ܩܐܠܘܟ ܠܝܬ مبادئ ܓܘ ܦܘܠܝܛܝܩܐ ܠܒܢܢܝܬܐ. ܐܢܬ ܡܨܬ ܥܒܕܬ تحليل ܩܐ ܚܕ ܐܢܫܐ ܕܐܝܬ ܠܗ مبادئ. ܗܝ ܥܕܢܐ ܒܬ ܐܡܪܬ ܐܘܐ ܝܠܗ ܗܕܟܐ ܝܠܗ ܗܕܟܐ. ܐܝܢܐ ܩܐ ܦܘܠܝܛܝܩܝܐ ܠܒܢܢܝܐ ܐܢܐ ܡܓܕ ܠܐ ܡܨܢ. ܘܒܬ ܚܙܬ ܪܒܐ ܫܘܚܠܦ̈ܐ ܩܐ ܐܝܟܐ ܐܘܦ ܚܠܝܬܐ. ܝܥܢܝ ܒܬܪ ܕܐܗܐ، ܐܗܐ ܩܢܝܬܐ، ܝܥܢܝ ܐܗܐ ܙܟܘܬܐ ܚܘܫ ܐܡܪܚ، ܕܐܢܐ ܬܪܝ ܟܘܪ̈ܣܝܐ ܓܘ ܦܪܠܡܢ ܠܒܢܢܝܐ، ܟܠ ܚܕ ܓܒܐ ܦܠܛ ܠܗ ܘܦܠܛ ܠܗ ܒܘܝܢܐ ܐܡܝܪܗ ܐܚܢܝ ܚܕ ܣܒܒ، ܝܥܢܝ ܐܚܢܝ ܝܘܚ ܥܠܬܐ، ܒܚܘܦܛܐ ܘܟܫܝܪܘܬܐ ܕܝܢ ܩܢܐ ܠܢ ܐܢܐ ܬܪܝ ܟܘܪ̈ܣܝܐ ܓܘ ܦܪܠܡܢ ܠܒܢܢܝܐ. ܡܚܙܝܬܘܟ ܪܒܝ ܐܫܘܪ ܡܚ ܒܪܢܫܐ ܐܘܡܬܢܝܐ. ܕܘܙܘܬܐ ܡܢܝ ܝܗܘܐ، ܡܢܝ ܐܝܬ ܗܘܐ ܠܗ ܗܘ ܓܪܐ ܒܘܫ ܓܘܪܐ ܓܘ ܫܩܠܬܐ ܕܐܗܐ ܙܕܩܐ، ܝܥܢܝ ܩܢܝܬܐ ܕܐܗܐ ܙܕܩܐ؟ ܒܠܐ ܕܘܙܘܬܐ، ܝܥܢܝ ܐܢܐ ܡܢ ܕܗܝ ܕܝܢ ܗܘܐ ܚܫ، ܡܨܢ ܐܡܪܢ 20 ܫܢ̈ܐ، 25 ܫܢ̈ܐ ܥܘܡܪܝ، ܐܢܐ ܒܬܚܪܢ ܚܒܝܒ ܐܦܪܝܡ ܝܗܘܐ ܦܠܚ ܗܘܐ ܩܐ ܕܐܗܐ ܡܢܕܝ. ܗܕܝܐ ܐܝܬ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܒܘܫ ܝܗܒܠܢܐ ܚܝܠܐ ܡܢ ܓܒܢ̈ܐ ܐܚܪ̈ܢܐ، ܐܘܦ ܐܢܝ ܗܘܝܢܐ ܚܕ وسيلة ضغط، ܝܥܢܝ ܡܘܡܛܝܢܐ ܩܕ ܐܗܐ، ܝܥܢܝ ܐܗܐ موضوع ܦܐܫ ܝܗܒܐ ܡܘܬܒܐ ܓܘ إعلام، ܗܐ، ܐܝܐ ܠܐ ܝܠܗ ܚܕ ܡܢܕܝ. ܐܝܢܐ ܠܐ، ܝܥܢܝ ܠܐ ܝܠܗ قصة أنه ܡܝܢ ܦܠܚ ܠܗ ܩܐ ܕܐܘܐ ܡܢܕܝ، ܬܪܘܝ ܓܒܢ̈ܐ ܦܠܚܢܐ، ܐܝܢܐ ܡܨܢ ܐܡܪܢ ܥܕܬܐ ܕܣܘܪܝܢ، ܝܢ ܫܘܬܐܣ̈ܐ ܕܥܕܬܐ ܕܣܘܪܝܢ، ܐܢܝ ܦܠܚܢܐ ܠܕܐܗܐ ܡܢܕܝ ܒܘܫ ܡܢ ܟܠܗ، ܣܒܒ ܐܢܝ ܒܘܫ ܐܝܬܢܐ ܚܝܠܐ ܓܘ ܐܬܪܐ، ܐܝܢܐ ܒܘܫ، ܐܢ ܥܕܬܐ ܒܘܫ ܓܘܪܬܐ ܓܘ ܕܐܢܝ ܕܝܢܐ ܘܐܡܪܐ ܩܡ ܚܕܟܡܐ أقليات، ܗܠܒܬ بالمعنى العددي، ܝܥܢܝ أقليات، ܐܝܢܐ ܐܢ ܒܘܫ ܓܘܪ̈ܐ ܐܢܝ ܩܘܪܒܐ ܕ27,000 ܝܢܐ ܥܕܬܐ ܕܣܘܪܝܢ أرثوذكس، ܥܕܬܐ ܕܡܕܢܚܐ ܝܠܗ ܩܘܪܒܐ ܕ8,000، ܘܥܕܬܐ ܕܟܠܕܝܢ ܠܒܢܢܝܐ ܗܡܙܘܡܐ ܝܠܗ ܩܘܪܒܐ ܕ3,000. ܝܥܢܝ ܝܗܒܢ̈ܐ ܕܩܠܐ، ܝܥܢܝ ܡܩܨܕܘܟ؟ ܠܐ، ܠܒܢܢܝܐ. ܝܗܒܢ̈ܐ ܕܩܠܐ ܡܨܬ ܐܡܪܬ ܝܢܐ 30 ܓܘ 100 ܡܢ ܕܐܗܐ ܡܢܝܢܐ، ܝܢ 25 ܓܘ 100. ܐܝܓܗ، ܗܠܒܬ، ܝܥܢܝ ܥܕܬܐ ܕܣܘܪܝܢ ܐܝܐ ܝܠܗ ܦܠܚܬܐ ܩܐ ܕܐܗܐ ܡܢܕܝ، ܝܢ ܫܘܬܐܣ̈ܐ ܕܥܕܬܐ ܕܣܘܪܝܢ، ܠܐ ܥܕܬܐ ܒܓܢܗ ܐܝܟ ܫܘܬܐܣܐ، ܫܘܬܐܣ̈ܐ ܡܢ ܥܕܬܐ ܕܣܘܪܝܢ ܝܢܐ ܦܠܝܚܐ ܩܐ ܕܐܗܐ ܡܢܕܝ. ܟܠ ܕܗܘܐ، ܗܘܐ ܒܣܝܡܐ ܘܚܝܐ ܓܢܗ، ܘܐܝܬܠܢ ܣܒܪܐ ܩܐ ܕܗܘ ܕܡܛܐ ܦܠܚ ܩܐ ܐܘܡܬܐ ܐܫܘܪܝܬܐ، ܐܝܟ ܕܗܘ ܦܪܡ ܠܗ، ܐܝܢܐ المهم ܦܪܚ ܚܕ ܡܢܕܝ ܐܘܡܬܢܝܐ، ܠܐ ܐܚܟܝ ܗܘܐ ܐܬܪܢܝܐ ܠܒܢܢܝܐ، ܣܒܒ ܪܒܐ ܒܚܙܝܐ ܝܘܚ ܚܕܟܡܐ ܦܘܠܝܛܝܩܝ̈ܐ ܐܫܘܪ̈ܝܐ ܡܢ ܥܕܬ̈ܐ ܦܪ̈ܝܫܐ ܡܬܘܒܐ ܝܢܐ ܠܒܢܢܝܘܬܐ ܕܝܗ ܓܘ ܦܘܠܚܢܐ ܐܘܡܬܢܝܐ ܐܫܘܪܝܐ، ܡܢܫܘܝܐ ܝܢܐ ܟܠ ܡܢܕܝ، ܐܚܟܝ ܗܘܝܐ ܝܢܐ ܡܢ ܕܐܘܐ ܓܒܐ ܘܡܢ ܕܐܘܐ ܓܒܐ، ܒܥܒܪܐ ܝܢܐ ܓܘ ܕܐܢܝ ܓܘܬܫ̈ܐ. ܓܪܓ ܐܢܫܐ ܐܝܓܗ ܕܡܛܐ ܠܗܕܟܐ ܫܘܦܐ ܗܘܐ ܡܫܬܐܠܢܐ ܠܐ ܐܚܟܝ ܥܠ ܓܢܗ، ܗܘܐ ܡܫܬܐܠܢܐ ܐܘܦ ܥܠ ܥܡܗ، ܣܒܒ ܓܪܓ ܥܒܕ ܚܘܫܒܢܐ ܩܐ ܟܠ ܡܢܕܝ. ܐܫܘܪ ܓܝܘܪܓܝܣ، ܪܫܢܐ ܕܙܘܥܐ ܐܬܪܝܐ ܕܐܫܘܪ، ܐܪܚܝ ܡܢ ܐܪܫܟܝܬܐ ܠܒܢܢܝܬܐ ܒܝܪܘܬ، ܒܣܝܡܐ ܪܒܐ ܠܕܐܗܐ ܡܘܕܥܢܘܬܐ ܕܝܗܒܠܘܟ ܩܐܠܢ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ ܩܐܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܗܠ ܕܚܙܚ ܚܕܕܐ ܓܘ ܬܟܪܙܬܐ ܕܝܠܢܝܬܐ ܡܢ Assyria TV، ܦܘܫܘܢ ܒܫܠܡܐ.